ກາບສະບາຍດີລອບແລງໆ ຈ້ະພີ່ນ້ອງ. ສະບາຍດີເບິດທຸກຜູ້ທຸກຄົນເດີພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າ. ຝົນຕົກປ່ອຍໆ ແຕ່ວ່າປ້າບົວຊິໄປຊື້ຂະໜົມພີ່ນ້ອງ ເພາະວ່າຂະໜົມຢູ່ຮ້ານປ້າບົວເບິດຄັກເບິດແນ່. ໂອ້ຍ ມືດຊື່ໆ. ໄປພີ່ນ້ອງ ໄປເລືອກຊື້ເລືອກຫາຂະໜົມກັບປ້າບົວຈ້າ. ຊິພາໄປຊັອບປິ້ງຈ້າມື້ນີ້ ຫຼັງຈາກຊິພາໄປຂຸດກົບມາແລ້ວ ກໍຊິພາພີ່ພານ້ອງໄປ ໂອ້ຍ ເຫັນຢູ່ ໂອ້ຍ ມັນຄືເຮັດເປັນຕາ ເບິ່ງໃຫ້ໜ່ອຍ. ເຮີ້ຍ ຍັງມັນເບິດແລ້ວ. ມຶງຈ່າຍຄ່າບັດເຕີມເງິນນະ ມຶງບໍ່ບອກນ້ອງເດ້ ມຶງເອົາຈັກໃບຈັກໃບນະ? ສອງໃບ. ສອງ ແລ້ວມັນເອົາໃບດຽວໜຶ່ງນະ. ບາ ເອົາໃບດຽວ. ວ່າເຈົ້າເຮັດຕິບເດ້ ເຈົ້າຂະໜົມ 10 ບາດນະ ເຂົາໄລ່ຄ່າບັດ 20 ບາດ. ໂອ້ຍ ກູກໍຍັງບອກມຶງຢູ່ 2 ບາດ. ນະ ຊິຕີນ້ອງຢູ່ມື້ນີ້ນັ້ນ. ບໍ່ ມັນເບິດແລ້ວ ເບິດແລ້ວ ເພີນັ້ນ ນ້ຳມັນແລ້ວ ນ້ຳເບິດ. ໄປກັບລຸງພອນພີ່ນ້ອງ. ຝົນກຳລັງປ່ອຍໆ ມາ ໄປ ໄປທ່າມກາງສາຍຝົນນີ້ແຫຼະ. ໂອ້ຍ ຈະແມ່ນນ້ອງຂ້ອຍເຮັດໃຫ້ຂ້ອຍຕົກໃຈເດ້ມື້ກີ້ນີ້. ມາຊື້ຂະໜົມກໍຊິມາບ້ານເຈ້ສີນີ້ລະຈ້າພີ່ນ້ອງ ຮ້ານນີ້ລະ ຮ້ານເລີຍເຮືອນເຈ້ສີມາຈັກໜ້ອຍນີ້ ກໍຊິເປັນຮ້ານຄ້າ ຮ້ານຂ້ອນຂ້າງໃຫຍ່ແດ່ ທີ່ໃຫຍ່ທີ່ສຸດໃນແຖວລະແວກບ້ານປ້າບົວນີ້ລະຈ້າ ບ້ານປ້າບົວ ບ້ານເຈ້ສີຈ້າ. ນີ້ເປັນຮ້ານນີ້ ປ້າບົວມາຊື້ຈ້າ ພີ່ນ້ອງ. ມີຝຣັ່ງດ້ວຍພີ່ນ້ອງ ມາມື້ນີ້ ຝຣັ່ງມາທ່ຽວບໍ? ໄອສຄຣີມ ໄປ ເຂົ້າໄປນຳກັນຈ້າ. ເອົາລົດໃດ ລົດນ້ອຍຫຼືລົດໃຫຍ່? ມີລົດໃຫຍ່ບໍ່? ໄປພຸ້ນແລ້ວ ໄປທາງພຸ້ນກ່ອນ ໄປເບິ່ງລົດ. ໄປລຸງພອນໄປຫາລົດກ່ອນ ໃຫ້ລຸງພອນໄປຫາລົດເຂັນກ່ອນພີ່ນ້ອງ. ຮ້ານເພິ່ນຊິຂ້ອນຂ້າງໃຫຍ່ຄົບວົງຈອນແດ່ຈັກໜ່ອຍພີ່ນ້ອງ ປ້າບົວກໍສະດວກສະບາຍຂຶ້ນເດ້ ເວລາເຂົ້າຂອງໃນຮ້ານປ້າບົວເບິດກໍມານີ້ລະ ບ້ານເຈ້ສີນີ້ລະຈ້າພີ່ນ້ອງ. ເອົາຄັນໃຫຍ່ ຫຼືວ່າເອົາຄັນນ້ອຍນະມາໃສ່ອັນນັ້ນບໍ່? ໂຕໂຍຕ້ານີ້ແຫຼະ ຫຼືວ່າ ໄປ ພໍ່ໃຫຍ່ພອນ. ເຂົາມີໝາກຂະຫຼາມເຂົາ. ຫຶ? ບັງຄະລາມນັ້ນແຫຼະ ອັນນັ້ນ ອີຫຍັງອັນ ແປ້ນຄຣີມ ຟອຍ ອັນນັ້ນ ອາຫານນີ້ໃສ່ມັນເປັນຈັ່ງໃດ? ເອົາໃຫ້ຂ້ອຍແດ່ ຟອຍ ຟອຍ ມັນມີຢູ່ບໍ່? ມີຂາຍບໍ່? ດຽວຊິເບິ່ງໃຫ້ ແບບມັນຂັດລໍ້ລົດນະ ເຂົາຈະເອົາໄປລອງເບິ່ງ. ຮູ້ຈັກ ຮູ້ຈັກ ມາ ນີ້ ເອົານີ້ກ່ອນພີ່ນ້ອງ ເຄື່ອງກ໋ວຍຕຽວປ້າບົວກ່ອນ ອັນດັບແລກ ເບິດຄັກເບິດແນ່. ຂ້ອຍເຫັນລົດຂ້ອຍ ອັນດັບແລກ ນ້ຳສົ້ມສາຍຊູ ເບິດຄັກເບິດແນ່ ຈົນໄດ້ໃສ່ໝາກນາວມື້ນີ້ພີ່ນ້ອງ. ຄືບໍ່ສາມຂວດໂລດ? ບໍ່ນະ ຊິເອົາໄປຫຍັງຫຼາຍ? ເອົາ ຂ້ອຍຊິເມືອຂ້າປວກຫັ້ນເດ້. ຂວດໜຶ່ງກໍໃຊ້ປະກົນດົນແລ້ວເຂົາເອີຍ. ຊິເອົາເມືອກຳຈັດປວກ. ຂາດບໍ່ໄດ້ນະ ກ໋ວຍຕຽວ. ຕາມປ້າບົວໄປ. ຕາມມາພີ່ນ້ອງ ຕາມມາ. ເອົານ້ຳປາມາດອງກະປູກ່ອນເດີ. ນ້ຳປາຕາໜໍ່ໄມ້ ໃສ່ໜ້ອຍເຄັມໜ້ອຍ ໃສ່ຫຼາຍເຄັມຫຼາຍພີ່ນ້ອງ. ລຸງພອນວ່ານັ້ນນະ ເອົາອີ່ຫຍັງອີກລະ? ກະທິ ກະທິ ທາງໜ້າບໍ່ກະທິ? ກະທິ ກະທິ ເອີ ນັ້ນແຫຼະກະທິ. ອະລ່ອຍດີ ຫຼືອຳພະວາ? ນ້ຳຕານ ນ້ຳຕານເຈົ້າ. ນ້ຳຕານຄືມີແຕ່ຖົງນ້ອຍບັດນີ້? ທາງພີ້ບໍ່? ເອີ ນັ້ນແຫຼະ. ມັນຈັກຖົງເລີຍ? ສາມ. ບໍ່ເອົາຫຼາຍພີ່ນ້ອງ ງົບປະມານປ້າບົວກໍບໍ່ຫຼາຍ ເບິດແລ້ວຄ່ອຍມາເອົາ ເພາະວ່າມັນບໍ່ໄດ້ຢູ່ໄກເດ້ພີ່ນ້ອງ. ມັນຢູ່ໃກ້ໆນີ້. ນ້ຳມັນພືດ ປາແດກ ປາເຫຼືອງ ສົງໄສຕ້ອງໃຫ້ນ້ອງເພິ່ນຍົກໃຫ້ເນາະ. ຕຸດໆໆໆໆ ຖອຍຈ້າ. ຂັບມືດຽວບໍ່ນີ້ ປິ່ນພວງມາໄລໄຫວບໍ່ເນາະພີ່ນ້ອງ? ເຈົ້າກໍຢຸດໄວ້ກ່ອນເຮີ້ຍ. ອີ່ຫຍັງນະ? ເພື່ອຊື້ມາໄວ້ມາແລ້ວກະໄປ ຜົງພະໂລ້ ຊິກິນຢູ່ບໍ່ ຜັດພິກແກງມື້ແລງນີ້? ປາດຸກກໍຍັງບໍ່ຫຼາຍໄດ໋ ເອົາມາອ່ອມແຫຼະ ພໍກິນຢູ່ບໍ່? ເອົາຢູ່ ເອົາໂລດແຫຼະ ແລ້ວແຕ່ ແລ້ວແຕ່ ເພື່ອຈະຜັດພິກແກງໃຫ້ລູກກິນ. ໄປຫາຂະໜົມ ເຂົ້າຊອຍຂະໜົມ ຄົບແລ້ວບໍ່ນີ້? ໂອ້ຍ ນາງນ້ຳກະທຽມດອງຢູ່ໃສ? ເຈົ້າຢູ່ໃສນີ້ບໍ່ແມ່ນບໍ່? ໄປກ່ອນໂລດ ຫານ້ຳກະທຽມດອງກ່ອນ. ແຕ່ກ່ອນກໍລັດທາງເຈົ້າຕົວະ. ຮ້ານເພິ່ນໃຫຍ່ພີ່ນ້ອງ. ນ້ຳມາໃໝ່ເຈ້ ບໍ່ເອົາບໍ່? ນ້ຳອີ່ຫຍັງ? ນ້ຳມາໃໝ່ນະ ແຊບຢູ່ບໍ່? ນ້ຳມາໃໝ່ນະ ຊີມເບິ່ງລະບໍ່? ແຊບ. ນ້ຳກະທຽມດອງເບິດບໍ່ລູກ? ຮະ? ເບິດບໍ່? ກະທຽມດອງໝົດ. ໂອ້ ແລ້ວແລ້ວເນາະ ນ້ຳກະທຽມດອງໝົດ ຈະໄປປຸງກ໋ວຍຕຽວຈັ່ງໃດເດພີ່ນ້ອງເອີຍ. ຂະໜົມ ນ້ຳອີ່ຫຍັງມາໃໝ່ລູກ? ເອົາຂະໜົມກ່ອນພີ່ນ້ອງ ຂະໜົມກໍເບິດຄັກອີ່ຫຼີເນາະ. ເງິນແຕ່ແລ້ວ ແລ້ວເຂົ້າເຈົ້າຂອງກໍຍັງໄປສີເຂົ້າຢູ່ພີ່ນ້ອງ. ມື້ນີ້ຮ້ານສຸດທ້າຍ ຍັງເຫຼືອຮ້ານດຽວ ໃຫ້ນ້ອງບອຍໄປປ່ຽນຕອນແລງ ຕອນເຊົ້ານະພໍ່ໄປລະ. ໄດໂນເສົາ ລ້ຽງໄວ້ເຖາະ. ນີ້ໃສ່ຕົວຊຸມນັ້ນນີ້ໃສ່ ພັນອອກພັນໂອເດ້ ເທິງໆ ມັນໝົດແລ້ວບໍ່ແມ່ນບໍ່? ເອົາມາໃສ່ປາວົວ ພັນໂອ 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 ຫຼືວ່າໂອເຄ. ເອົາລົດຊາຂຽວມານຳ. ອີ່ຫຍັງແດ່ເບິດລະ ຊິລືມໆແລ້ວ. ກາແຟເຈົ້າເດ້. ເອີ ກາແຟ ກາແຟ ມາຫາເອົານ້ຳກ່ອນ. ກາແຟກໍໝົດ. ຈັກຊິໄດ້ສ່ຳໃດລະພີ່ນ້ອງເອີຍ ງົບປະມານບໍ່ຫຼາຍປານໃດ ເອົາສ່ຳເງິນ ເບິດກໍມາຊື້ໃໝ່ ຊິໄດ້ມາດຸໆ ເນາະພີ່ນ້ອງ. ມາດຸໆ ເງິນບໍ່ເຖິງເນາະພີ່ນ້ອງ. ເອົາສ່ຳຫັ້ນແລ້ວ ຮ້ານປ້າບົວກໍບໍ່ແມ່ນທີ່ວ່າຂາຍດັບຂາຍດີພໍປານໃດພີ່ນ້ອງເອີຍ ຮ້ານນ້ອຍໆນີ້ ພໍໄດ້ຍົວະເດັກນ້ອຍຂ້າມທາງມາຫາແຕ່ລະມື້ກໍໄດ້ ກໍມີແຕ່ ບ້ານ 20 ກວ່າຫຼັງຄາເຮືອນ ບ້ານບໍ່ໄດ້ໃຫຍ່ ເຂົາເຈົ້າມາກິນເຝີເບິດຫັ້ນກະເນາະ ກະລູກເຕົ້າເຂົາເຈົ້າມານຳກະກິນ ເພິ່ນມາກິນເຝີກິນຫຍັງນະ ເພິ່ນກະຊື້ຕິດໄມ້ຕິດມືເມືອນຳເທົ່ານັ້ນແຫຼະ. ລຸງພອນກັບປ້າບົວທີ່ໄດ້ຂາຍແດ່ກະ ແຄ່ອາໄສແຕ່ບ້ານກະບໍ່ປານໃດດອກພີ່ນ້ອງ ມັນບໍ່ຫຼາຍ. ຕ້ອງໄປເອົາລົດນ້ອຍມາໄປ ເອົາລົດນ້ອຍມາໃສ່ພວກນ້ຳເຄື່ອງດື່ມນີ້. ຂະໜົມນົມເນີຍປ້າບົວກະຊິປະມານນີ້ ຂອງກະຈຸກຈຸກຈິກຫັ້ນແຫຼະພີ່ນ້ອງ ຂອງໃຊ້ເລັກໆນ້ອຍໆທີ່ແຕ່ບ້ານປ້າບົວເພິ່ນໃຊ້ກັນຫັ້ນແຫຼະ. ປ້າບົວກະຊິເນັ້ນເອົາແຕ່ຂອງທີ່ຄົນໃນໝູ່ບ້ານປ້າບົວໃຊ້ ເອົາເມືອນະ. ບໍ່ ບໍ່ ບໍ່ເອົາສີຂຽວ ສີຫຼາຍໆ ເອົາສີສົ້ມ ສີມ່ວງ. ໄປຫາລຸງພອນກ່ອນ ເຈົ້າລຸງພອນເອົາຂອງບໍ່ຖືກພີ່ນ້ອງ. ເຈົ້າໃຫ້ເຈົ້າບໍ່ຂຶ້ນໂຄ້ງອີກແລ້ວ. ສົ້ມກັບມ່ວງນີ້ບໍ່ຫຼາຍ. ນີ້ໆໆ ອັນນີ້ເດ້ ຈັກອັນ? ແປດ. ໄປ ນີ້ເດ້ນົມ ນົມ ໃຊ້ແລ້ວກໍຊອຍໃຫຍ່ນະ. ເອີ ນັ້ນເດ້ ຕົວໜ້າເຈົ້ານະ ເອົາໂລດ ພໍໄດ້ມາແຊ່ແພັກໜຶ່ງ. ໄປ ຕົວໃດ? ພໍແລ້ວ. ດີມໍຍັງຫຼາຍຢູ່. ດີນາ ດີນາບໍ່ເອົາ ພໍແລ້ວນະ. ໂອອິຊິ ໂອອິຊິເອົາແລ້ວ ເອົາແກັດໜຶ່ງເລີຍ. ສີ່ຫຼືຫ້າແພັກ ແກັດໜຶ່ງ? ສີ່ ສີ່ກະ ເຫຼືອງສອງ ດຳໜຶ່ງ ຮວງເຂົ້າໜຶ່ງ ເອົາແບບລວມກັນເດ້ພີ່ນ້ອງ. ເຫຼືອງເອົາສອງບໍ່? ຊິໄດ້ໄປອັນ ແກັດໜຶ່ງກໍຊິໄດ້ລວມລົດໂລດ. ໂອ້ ນີ້ເດ້ນີ້ ແຕງໂມ ໂອ້ຍ ແຕງໂມລູກບອຍມັກແທ້ໆ. ຮວງເຂົ້າໜຶ່ງບໍ່? ສີ່ ເຮັດຄົບແລ້ວປະ? ໄປ ເພິ່ນມີພະນັກງານຫຼາຍເດ້ພີ່ນ້ອງ ຮ້ານເພິ່ນໃຫຍ່. ພໍແລ້ວບໍ່? ຂາດຫຍັງ? ຂາດປາແດກ ເກືອ ເກືອ. ໄປແລ້ວກໍບອກໃຫ້ພະນັກງານເພິ່ນຍົກໃຫ້ ແລ້ວກໍເສັ້ນກ໋ວຍຕຽວເຮົາ. ເອີ ກ໋ວຍຕຽວ. ເອີ ໄປຄົນລະລົດ ສຸກໄປຄົນລະລົດກັບລຸງພອນພີ່ນ້ອງ. ໄປ ຍາຍພອນ ໄປ ບອກໃຫ້ເຂົາເຈົ້າມາສຸກເອົາເດີ ຂ້ອຍສຸກບໍ່ເປັນໄດ້ ມືດຽວນີ້. ໄປພີ່ນ້ອງ ໄປເຄຍເບິ່ງເງິນກ່ອນ ໄປເຄຍເບິ່ງເງິນກ່ອນ. ປ້າບົວລືມຊູລົດ ລືມຜົງຊູລົດ ຜົງຊູລົດຢູ່ໃສລະ ທີ່ປ້າບົວໃຊ້? ນີ້ ໄປເລີຍ ຍາຍພອນ. ມາຈ່າຍເງິນພີ່ນ້ອງ ປະມານນີ້. ເອີ ລຸງພອນເອົາກະດາດ ໂອ້ຍ ກະດາດມາໄວ້ໃຫ້ລູກຄ້າໃສ່ໃນໂຕະກ໋ວຍຕຽວພີ່ນ້ອງ. ໝົດແພັກແລ້ວເນາະ. ໄປ ແຊມພູເດ້ເຮີ້ຍ ຍັງຢູ່ໄດ໋ເນາະ. ສະບູ ມາຫຍິບເອົາສະບູແດ່ເຖົ້າ. ຕົວໃດ? ສະບູນົມເຂົ້ານີ້ ຕົວນີ້ ຕົວນີ້ ນີ້ ເອີ ອັນດຽວກັນບໍ່? ຫງາຍຂຶ້ນມາເບິ່ງດູ. ເອີ ອັນນັ້ນກໍຍັງຢູ່ໃນເນາະ ສົ້ມແຄຣອດນະ. ໄປ ພໍແລ້ວ. ເບັນເນັດ. ໂອ້ຍ ລຸງພອນຢາກໃຊ້ສະບູເບັນເນັດພີ່ນ້ອງ. ໂອ້ຍ ມັນດຳ ດຽວເຊົາເຮັດວຽກມັນກໍຂາວແຫຼະ ຕາພອນ ຊິໄປຕ້ອງໃຊ້ເບັນນົງເບັນເນັດຫຍັງເດ້. ຜູ້ສາວຈັ່ງແລ່ນນຳກົ້ນມາ ພີ່ນ້ອງ ໃຊ້ເບັນເນັດ. ໂອ້ຍ ມີການຢາກໃຫ້ຊື້ເບັນເນັດໃຫ້ອີກ. ໄປ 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 ໄປຈ່າຍເງິນ ໄປຈ່າຍເງິນ. ພໍລາວຫຍິບຕື່ມໄປນຳ. ອັນນີ້ຍິ່ງດີເກີນ. ຫຍິບເອົາ ຫຍິບເອົາ ເພິ່ນເງິນບໍ່ພໍຈ່າຍເດ້ເນາະພີ່ນ້ອງ. ເອົາ ພະຍາພອນຈຳໄວ້. ລາວມາໃໝ່ເດີ້ຮຳ. ທຳ ປ້າຢາກໄດ້ປາແດກຝາເຫຼືອງແພັກໜຶ່ງ. ກັບເກືອ ແລ້ວກະຊີ. ຊື້ຂອງເສັດກະຊິໃຫ້ລຸງພອນພາໄປຕະຫຼາດແລງບ້ານເຈສີໜ້ອຍໜຶ່ງພີ່ນ້ອງ ຫາແນວກິນເບິ່ງ ຫາແນວກິນແລງຈັກໜ້ອຍເນາະ. ຂອງກໍບໍ່ທັນໄດ້ເອົາຂຶ້ນດອກພີ່ນ້ອງ ປະໄວ້ຢູ່ໜ້າຮ້ານ ໄປຫາແນວກິນເບິ່ງແປັບໜຶ່ງ. ລົດຄູ່ໃຈປ້າບົວກັບລຸງພອນ ເຫັນບໍ່ພີ່ນ້ອງ? ລົດຄູ່ໃຈ. ໝາກຂຽບບໍ່ນີ້ນະ? ແມ່ນ. ຍາມນີ້ມີໝາກຂຽບເຊີຍເນາະພີ່ນ້ອງ. ໃສ່ ກຸ້ງງາມນະ. ບໍ່ເຂົ້າກ້ອງກະຢ່າ ກຸ້ງງາມ. ກິນເປັນບໍ່ແຫຼະ? ມາຈັກໂມງກຸ້ງໃໝ່ນະ? ເອີ ຢ່າແຫຼະຊະ ວ່າຊິມາຫາເອົາກຸ້ງໄປກ້ອຍໃສ່ໝາກກອກຈັກໜ້ອຍພີ່ນ້ອງ. ວ້າຍ ມັນບໍ່ສົດບໍ່ ໄປ ອົດກິນຊະກ່ອນເນາະ ຫຼືຫາແນວເບິ່ງບໍ່ ຫາແນວກິນບໍ່? ຮະ? ໄປ ຮະ? ບໍ່ໄດ້ຢາກໄດ້ຫຼາຍໃດ. ຟັງເບິ່ງ ຄັນລູກມາແຕ່ເວັນ ຊິໃຫ້ລູກແລ່ນເຂົ້າມາ. ກຸ້ງໃໝ່ເພິ່ນບໍ່ທັນມາຮອດພີ່ນ້ອງ ກະຢ່າແຫຼະ ໄປ ມື້ໃໝ່ຈັ່ງກິນເນາະ. ເອົາລະພີ່ນ້ອງ ໄປຕະຫຼາດແລງແຕ່ບໍ່ໄດ້ຫຍັງຈ້ອຍ ມາກິນຢູ່ເຮືອນພຸ້ນລະພີ່ນ້ອງເອີຍ. ລຸງພອນຈັດຂອງຂຶ້ນລົດກ່ອນ. ໜັກບໍ່ຫານະ? ນ້ຳເດ້ຫາ ນ້ຳກັບນົມ. ເຕັມລົດວີໂກ້ລຸງພອນ ອໍເຍາະ ພໍ່ໃຫຍ່ພອນ. ເຮັດດີໆ ເຮັດດີໆ. ເອົານີ້ເດ້ ເປັບຊີນີ້ຂຶ້ນເທິງພຸ້ນເຮີ້ຍ. ນ້ຳເປັບຊີນະຂຶ້ນວາງຊັ້ນເທິງ ຫຼືໄມ່ກະຄວງເອົາ. ເອີ ຄວງເອົາ ຊິບໍ່ໄຫຼລົງໃສ່ລົດຈະບໍ່? ລົດມັນຄັນໃຫຍ່ເນາະພີ່ນ້ອງເນາະ ຈັດກະຍາກແດ່ຈັກໜ້ອຍ. ໃຫ້ລຸງພອນລາວຈັດທຸລັກທຸເລຂອງລາວໄປຫາ. ນີ້ຂອງປ້າບົວຊ່ຳນີ້ ເບິດ 6000 ພີ່ນ້ອງ ເອົາເຍາະໜຶ່ງ. ຍັງໄປຕະຫຼາດແລງມາ ມາຈັດຊ່ອຍແດ່. ເຮັດແນວໃດ ລຸງລາວເຮັດບໍ່ເປັນຊ່ຳນີ້ ຈອບ ລາວຖອຍໜ້າຖອຍຫຼັງຢູ່ນີ້ ແລ້ວລຸງນີ້. ອ້າວ ແລມໂບ້ ເຈົ້າລືມຂ້ອຍແລ້ວບໍ່? ເຈົ້າຈັ່ງມາຊື້ຢູ່ພີ້ນະ. ເອີ ບໍ່ລືມ ບໍ່ລືມເນາະ ຂອງສາວບົວເບິດເນາະ. ເອີ ຕາຍ ລູກຄ້າຂ້ອຍ ລູກຄ້ານ້ອຍປ້າບົວ. ນັ້ນ ເຫັນບໍ່ ມືອາຊີບເຂົາມາຈັດລົງໂຕເປະໆ ລຸງພອນລະຖອຍໜ້າຖອຍຫຼັງຢູ່ພີ່ນ້ອງເອີຍ. ເບື່ອນີ້ເດ້ ຈ້າວນ້ຳເມືອບໍ່ໄດ້ບໍ່? ຟັງແດ່ປ້າລຸງ ເກືອລາວຊິຈ້າວນ້ຳເມືອລາວວ່າ. ພໍ່ໃຫຍ່ພອນ ເອົາ ໂບ້ ຊິຈ້າວນ້ຳມາຂາຍໃຫ້ເກືອນີ້ ຂອງຊ່ຳນີ້ພີ່ນ້ອງ 6000 ກວ່າບາດ ປ້າບົວຊື້ມານີ້ ມາຈັບ ໄປ ເອົານ້ຳມາດູຊິຈ້າວເກືອເມືອນີ້. ອຳລາພາຈາກແລ້ວຈ້າພີ່ນ້ອງ ພົບພໍ້ປ້າບົວ ແລະ ຄອບຄົວໃນຄລິບໜ້າເດີຈ້າພີ່ນ້ອງ. ຂອບຄຸນ ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມ ໄປແລ້ວຈ້າ. ລຸງພອນຍັງມ້ຽນເກືອ ໄປແລ້ວຈ້າພີ່ນ້ອງ ສະບາຍດີ ສະບາຍດີ ສະບາຍດີພີ່ນ້ອງ.